ପିଲାମାନେ ତମମାନେ ସମସ୍ତେ ବର୍ଗ ସଂଖ୍ୟା ବିଷୟରେ ଜାଣିଥିବେ। ଯେକୌଣସି ଗୋଟିଏ ଗଣନ ସଂଖ୍ୟାର ଯଦି ତାକୁ ଆମେ ଦିଥର ଗୁଣି ଦଉଛେ ତାହେଲେ ତାର ବର୍ଗ ବାହାରୁଛି। ତେଣୁ ଆମେ ଗୁଣିକି ଆମେ ବର୍ଗ ବାହାର କରୁଛେ, କିନ୍ତୁ ଆମେ ଗୁଣିବାନି। ଆଜି ଯୋଗ କରିକି ଆମେ କେମିତି ବର୍ଗ ସଂଖ୍ୟା ନିର୍ଣ୍ଣୟ କରିବା ସେ ବିଷୟରେ ଆଲୋଚନା କରିବା। ଆଲୋଚନା କରିବାରୁ ମୁଁ କହି ରଖିବି ଯେ ଏ ବର୍ଷ ଆମର ଓଡ଼ିଶା ସରକାର ଯୋଉ ବହିର ପରିବର୍ତ୍ତନ କରିଛନ୍ତି, ଅଷ୍ଟମ ଶ୍ରେଣୀ ଗଣିତ ବହିରେ ବର୍ଗ ଏବଂ ବର୍ଗମୂଳର ନିର୍ଣ୍ଣୟ ବିଷୟରେ ସେ କଣ କରିଛନ୍ତି, ଗୋଟେ କୌଶଳ ଅବଲମ୍ବନ କରିଛନ୍ତି। ତ ସେ କୌଶଳଟା ଆଜି ତମମାନଙ୍କୁ ବତେଇବି ଯେ ଆମେ ସଂଖ୍ୟା ମାନଙ୍କୁ ଯୋଗ କରି କେମିତି ବର୍ଗ ସଂଖ୍ୟା ନିର୍ଣ୍ଣୟ କରିବା। ତ ସର୍ବପ୍ରଥମେ ଦେଖ, ମୁଁ ପ୍ରଥମେ ମୌଳିକ ସଂଖ୍ୟା ଗୁଡ଼ିକୁ ନେବି। ମୌଳିକ ସଂଖ୍ୟା ଗୁଡ଼ିକୁ ନେଇ ଯୋଗ କରିବି ଏବଂ ବର୍ଗ ସଂଖ୍ୟା ନିର୍ଣ୍ଣୟ କରିବି। ମୌଳିକ ସଂଖ୍ୟା ମଧ୍ୟରେ ଆମର କିଏ କିଏ ମୌଳିକ ସଂଖ୍ୟା ଆସିବେ? 1, 3, 5, 7, 9, 11, 13 এইଭଳିଆ ଅନେକ ମୌଳିକ ସଂଖ୍ୟା ତମମାନେ ସମସ୍ତେ ଜାଣିଥିବେ। ତ ଏଇ ମୌଳିକ ସଂଖ୍ୟା ଗୁଡ଼ିକୁ ଯୋଗ କରିବା ଆଉ ଆମେ ୟାଙ୍କ ମଧ୍ୟରୁ ବର୍ଗ ସଂଖ୍ୟା ନିର୍ଣ୍ଣୟ କରିବା। ଯେମିତି ମନେକର 1 ର ବର୍ଗ ତ ତମେ ସମସ୍ତେ ଜାଣିଛ, ସବୁବେଳେ ସେ ନିଜେ ହିଁ ହୁଏ। ତେଣୁ 1 କୁ ଛାଡ଼ି ଦେଇ ଆମେ କଣ କରିବା, ସିରିଆଲି ଏଇଠୁ କ୍ରମାନ୍ୱୟରେ ଆମେ ଗୋଟିଏ ଗୋଟିଏ କରିକି ଯୋଗ କରିକି ତାର ବର୍ଗ ସଂଖ୍ୟା ନିର୍ଣ୍ଣୟ କରିବା। ଯେମିତି 1 ସହିତ 3 ଯୋଗ କର। 1 ସହିତ 3 ଯୋଗ କଲେ କଣ ହେଲା, ଇଏ ମୌଳିକ ଯୋଗ କରିଦେଲେ ହେଲା 1 ରେ 3 ରେ 1 ମିଶିଲେ 4। ତେଣୁ 4 ଗୋଟିଏ ବର୍ଗ ସଂଖ୍ୟା। ସମସ୍ତେ ଜାଣିଛ ଯେ 4 ଗୋଟିଏ ବର୍ଗ ସଂଖ୍ୟା। ଆଉ ୟାକୁ 2 ଗୁଣନ 2 ବୋଲି ଆମେ ଲେଖିପାରିବା। 2 ଦୁଗୁଣେ 4 ବା 2 ର ବର୍ଗ ଇଜିକାଲ ଟୁ 4 ବୋଲି ଆମେ ଲେଖନ୍ତି। ତାପରେ କଣ କରିବା, 1 ଏବଂ 3 କୁ ଯୋଗ କଲେ ତାପରେ ଆଉ ଗୋଟିଏ ଯୋଗ କରିବା, ମାନେ ଦୁଇଟି ନେଲେ ଏବେ ତିନୋଟି କରିବା। 1 ମିଶାଣ 3 ମିଶାଣ 5। ଯଦି ୟାକୁ ଯୋଗ କରିବା, ये 1 रे 3 मिसिले 4, ये 5, 5 4 9 टला 9। तेणु तुम जानिछ समस्ते 9 गोटे मध्य वर्ग संख्या। अच्छा, ये जो 9 वर्ग संख्या केतर वर्ग ना 3 रो वर्ग। तेणु 3 गुणन 3 जे 9। तेणु 3 रो वर्ग इक्वल टू। तो 5 जेमति मु जो कली 1 3 5 1 3 5 7 को जो करियो तुम माने 1 मिशाण 3 मिशाण 5 मिशाण 7 याकु मध्य जो कर दबो। जो बोले 3 1 4 मिशाण 5 मिशाण 7 ताकू कर दो 4 5 4 ये 9 9 रे 7 मिसे दबो 9 7 16 ही जीवो। तेनु 16 को देखियो तमे 4 4 16 4 वर्ग। तेनु ये 4 16 गोटे वर्ग संख्या। तेनु 4 गुणन 4 इक्वल टू 4 वर्ग इक्वल टू 4 4 16। तेनु आमे एमती गोटिए गोटिए आकु आकु मौलिक संख्या गोटिए गोटिए मौलिक संख्या को जोग करी आमे वर्ग संख्या को खूब कम समय रे निर्णय कर परबा। आ वर्ग संख्या आमे पूर्व केमति जानथिले ना दीटा संख्या को जोग करी धर दीटा संख्या गुणी की 1 गुणन 1 करथिले, तापर 2 गुणन 2 3 गुणन 3 ए बळा समस्त करी 4 गुणन 4 4 4 16 3 3 9 एमति सब 5 गुणन 5 6 गुणन 6। तेणु ये संख्या गुड़ी आम कौन करना गुणन करी आमे वर्ग संख्या निर्णय करथिले, किंतु एठी आमे जोग करी वर्ग संख्या आमे निर्णय करि पाले। एबे 1 3 5 7 करिछि तम माने 1 3 5 7 एवं 9 को करिवो, तापर 11 तापर 13 गोटिए परे गोटिए गोटिए कोन संख्या को छाड़िबो नै, गोटिए परे गोटिए मौलिक संख्या को जोग करी तार वर्ग संख्या आमे केमति निर्णय करंती ए माध्यम रे तमे वर्ग संख्या निर्णय करबो। ठीक अछि।